ສະຫວັດດີຄັບ ແລ້ວກໍສະບາຍດີພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນນະຄັບ. ມາພໍ້ກັນແລ້ວຄັບ ກັບຊ່ອງພໍ່ບ້ານລາວສາວໄທ ຫຼັງຈາກຫ່າງຫາຍໄປເນາະ ນານພໍສົມຄວນພີ່ນ້ອງ ພາພີ່ພານ້ອງມາຊົມບັນຍາກາດຖະໜົນຫົນທາງເນາະ ຊ່ວງໜ້າຝົນນີ້ ກຸງເທບວ່າລົດຕິດບໍ່ພີ່ນ້ອງ. ນີ້ລະຄັບຜົມ ວັນນີ້ກໍຢູ່ແຖວລາດພ້າວຄືເກົ່ານະຄັບພີ່ນ້ອງຄັບ. ຖ່າຍໃຫ້ພີ່ນ້ອງເບິ່ງເດີ ສະພາບອາກາດທີ່ກຸງເທບມະຫານະຄອນ ນີ້ລະຄັບ. ໜ້າຝົນ ເຂົ້າສູ່ລະດູຝົນເຕັມຮູບແບບແລ້ວເນາະ. ລົດກໍພໍມີປະປາຍ ປັ່ນລົດໄປເຮັດງານຄືເກົ່າແຫຼະເນາະ. ຄຶບຄັບ ຄຶບຄັບ ບັນຍາກາດ ນີ້ຊອຍ ນີ້ຊອຍ 136 ພີ່ນ້ອງ. ນີ້ກໍໄປມີແຕ່ຕຶກຄອນໂດທັງນັ້ນນັ້ນ. ໂອ້ ມະລະກໍ ຂອງຂາຍຕາມຖະໜົນຫົນທາງ. ນີ້ຟຸດບາດເພິ່ນນີ້ນະ ມີຕົ້ນໄມ້ໃຫຍ່ກວ້າງຂວາງດີ. ພະນັກງານໃສເນາະ ພະນັກງານລົດໄຟບໍ່? ກ໋ວຍຕຽວເຮືອພີ່ນ້ອງ. ນີ້ກໍລາດພ້າວຊອຍ 140 ພີ່ນ້ອງ. ຢູ່ຂ້າງນອກນີ້ຄືຊິບໍ່ມີຫຍັງໃດນະ ແຕ່ເຂົ້າໄປຂ້າງໃນນີ້ ຕຶກຄອນໂດ ໂຮງແຮມນີ້ເຕັມເລີຍນີ້. ບັນຍາກາດ ຝັ່ງນີ້ເປັນ ອັນນີ້ຄືສະຖານີລົດໄຟຟ້າເນາະ ສະຖານີບາງກະປິພີ່ນ້ອງ. ເປັນຫຍັງກັນເນາະ? ທັກທາຍກັນຕອນທ່ຽງໆເດີພີ່ນ້ອງເດີ. ເບິ່ງຖະໜົນ ຝັ່ງນັ້ນຈະເປັນ ອັນນັ້ນເປັນບໍລິສັດເນາະ ສ່ວນຫຼາຍເປັນບໍລິສັດ ບໍລິສັດ ແລ້ວກໍໂຮງຮຽນສອນໜັງສືພາສາອັງກິດຫຍັງນີ້ລະ. ນີ້ລາດພ້າວ 107. ອັນນີ້ທາງຂຶ້ນສະຖານີລົດໄຟຟ້າເລີຍພີ່ນ້ອງ. ນີ້ສະຖານີໄຟຟ້າ ມີລິບນຳເດ້. ຝັ່ງນັ້ນໃຫຍ່ ເພິ່ນເຮັດສວນສາທາລະນະອີກດີນະ ໝ່ອງພຸ້ນນະ. ເພິ່ນເຮັດສວນສາທາລະນະຄືຊິດີເນາະ ເພາະວ່າໃກ້ໆ ບັດນີ້ໄປອອກກຳລັງກາຍມັນກໍຈະງ່າຍນະ. ນີ້ໆໆ ທີ່ມີປ່າ ຢາກໃຫ້ເພິ່ນເຮັດອີ່ຫຼີນີ້. ນີ້ຖະໜົນເພິ່ນເຮັດໃໝ່ເດ້ ທາງຍົກລະດັບ. ອັນນີ້ເປັນຄອງຍ່ອຍ ຄອງແສນແສບພີ່ນ້ອງ. ນີ້ຂ້າງເທິງກໍມີຄົນຍ່າງແດ່ເນາະ. ແກ ນີ້ຄືປະເທດໄທເດີພີ່ນ້ອງເດີ. ມີລົດເມປະຈຳທາງນີ້ ລົດເມປະຈຳທາງສາຍໜຶ່ງ ສາຍໜຶ່ງ ສາຍໜຶ່ງ ສາຍນີ້ ຄົນແຕ່ລະສາຍນະ ມີເປັນຮ້ອຍໆຄັນນະ ລົດນະ ລົດເມ ລົດຫຍັງພວກນີ້ ຫຼາຍຄັກ. ຕອນນີ້ເວລານີ້ທ່ຽງໆເດ້ພີ່ນ້ອງ. ສະຖານີລົດໄຟນີ້ ເປີດໃຊ້ມານີ້ກໍ 2 ປີກວ່າແລ້ວເນາະ 2 ປີແລ້ວ 2 ປີແລ້ວ 2 ປີ ສະຖານີໃຫຍ່ນັ້ນ. ເຫັນມີຄົນຍ່າງ ຄົນໄປໃຊ້ບໍລິການລົດໄຟຟ້າສາຍສີເຫຼືອງເນາະພີ່ນ້ອງເນາະ. ນີ້ລະກຸງເທບ ໃຜວ່າກຸງເທບລົດບໍ່ຫຼາຍ ຫຼາຍຄັກພີ່ນ້ອງເອີຍ. ເອົາງ່າຍໆ ຄົນ ສະເພາະຄົນຢູ່ໃນກຸງເທບນະ ຫຼາຍກວ່າໃນປະເທດຂອງພໍ່ບ້ານລາວເນາະ ອາດຈະຫຼາຍກວ່າເດ້. ພໍ່ບ້ານລາວທັງປະເທດ 7-8 ລ້ານຄົນເນາະ. ຄົນໃນກຸງເທບອາດຈະເຜີໆເປັນ 10 ລ້ານເນາະ ວ່າໃນກຸງເທບນີ້ ຍັງບໍ່ລວມຄົນຕ່າງດ້າວຢ່າງເຮົາ ຢ່າງ ຍັງບໍ່ລວມກັນເດ້. ຝັ່ງນີ້ເປັນຝັ່ງລາມຄຳແຫງເນາະພີ່ນ້ອງ. ໂອ້ ແມັກໂຄ ລົດຄືເຂົ້າຫຼາຍ ເຂົາມີງານຫຍັງບໍ່ນີ້? ແມັກໂຄເຂົ້າຫຼາຍໆ. ໂອ້ ແດດພີ່ນ້ອງເອີຍ ຊ່ວງນີ້ໜ້າຝົນເນາະ ແດດແຕ່ກໍບໍ່ຄ່ອຍຮ້ອນປານໃດ ເພາະວ່າມັນ ດຽວກໍແດດ ດຽວກໍຄຶ້ມ ເພາະມັນເປັນໜ້າຝົນນະນະ. ໂອ້ ລົດຫຼາຍແທ້ເນາະ ໄປ ໄປ. ເມື່ອກ່ອນນີ້ ຄິດເອົາເມື່ອ 3 4 5 ປີທີ່ແລ້ວ ແຖວນີ້ເປັນບໍ່ນະ ໜ້າຝົນແບບນີ້ ນ້ຳນອງ ນ້ຳຫົງເດ້ລະພີ່ນ້ອງ ນ້ຳນີ້ເຕັມເລີຍ. ແຕ່ວ່າມາຊຸມື້ນີ້ ມີແຕ່ຟຸດບາດ ມີແຕ່ປູນໄປໝົດແລ້ວ. ບໍ່ວ່າທີ່ໃດແລ້ວແຕ່ເນາະ ປະເທດໃດປະເທດໃດກໍພັດທະນາຂຶ້ນນະ. ຢ່າງປະເທດລາວເຮົານີ້ນະ ກໍມີການພັດທະນາຂຶ້ນມາພໍສົມຄວນ. ອັນ ຖ້າປະເທດລາວພັດທະນາຂຶ້ນ ຄືຈາກໜຶ່ງ ພັດທະນາຂຶ້ນສອງ ກຸງເທບກໍຈະພັດທະນາຂຶ້ນແປດ ອະໄລແບບ ຫ່າງກັນປະມານນີ້ນະ ຢ່າງປະເທດໄທນະ. ອັນນີ້ກໍເຂົ້າມາໃນຊອຍຕະຫຼາດເດີພີ່ນ້ອງເອີຍ ໃກ້ໄປເຮັດງານແລ້ວເນາະ. ນີ້ຕອນແຜ່ນດິນໄຫວນະພີ່ນ້ອງ ຕຶກຕົວນີ້ນະ ໂຍງເຢງ ໂຍງເຢງ ແລ້ວກໍນ້ຳມັນຈະກະເຟືອດລົງມາຕັ້ງແຕ່ຂ້າງເທິງຫັ້ນນະພີ່ນ້ອງ ຈວດຈາດ ຈວດຈາດ ປະມານນີ້ແຫຼະ. ບັນຍາກາດກາງຄ່ຳຄືນນີ້ຄົນເຕັມນະນີ້ ກາງເວັນນີ້ເໝືອນຫ່າງໆແລ້ວພີ່ນ້ອງ ກາງຄືນນີ້ ໂອ້ ຄົນມານັ່ງກິນໝູກະທະ ຮ້ານດື່ມເນາະ ກິນດື່ມກັນ ຮ້ານອາຫານ ຮ້ານເຫຼົ້າ ຮ້ານເບຍກໍຫຼາຍແຖວນີ້. ອັນນີ້ຮ້ານເຂົ້າກໍນ້ອຍ ມັນກໍນ້ອຍໄປຕາມການເວລາ. ເມື່ອກ່ອນຮ້ານເຂົ້າເຕັມໝົດເລີຍແຖວນີ້ ເພາະວ່າພໍ່ຄ້າແມ່ຂາຍໃນຕະຫຼາດກໍນ້ອຍ ຮ້ານຄ້າ ຮ້ານຂາຍ ຮ້ານກັບເຂົ້າກໍອອກໄປນຳ. ນີ້ ເອົາລະພີ່ນ້ອງເອີຍ ພໍ່ບ້ານລາວກໍຈະມາຮອດທີ່ທຳງານແລ້ວເນາະ ກໍຊິໄດ້ຂໍຕົວ ແລ້ວກໍເບິ່ງແລ້ວກໍຝາກກົດໄລ້ ກົດຕິດຕາມໃຫ້ແດ່ເດີພີ່ນ້ອງເດີ ເພື່ອເປັນກຳລັງໃຈການເຮັດຄລິບເນາະພີ່ນ້ອງເນາະ. ໃຈກໍຝາກກົດໄລ້ໃຫ້ກັນແດ່ ຝາກຄອມເມັນໃຫ້ກັນ ກຳລັງໃຈເດີພີ່ນ້ອງເດີ ຝາກເບິ່ງໂຄສະນາແດ່ເດີພີ່ນ້ອງ. ສະຫວັດດີຄັບ ເຮັງໆລວຍໆກັນເດີ ສຳລັບມື້ນີ້ເດີ. ສະຫວັດດີຄັບຜົມ ສະຫວັດດີຄັບ.